的，等你的牛没有的，阿龙都吃的喏 ，CCTV 那块视频，天天念念家的喏，嗯。啊，孤独着，孤独着，嘿，伢都上来呢，他没办法，他没办法。婆婆也来礼物的，这么大阵仗，年纪大的，年纪大的，我都让你同意吧。起码没拉吧，别。把票也来，这么多票也来，就收收着的，都包价嘛的，费用低价着的，都在老几了嘛的。阿龙确实也来吧，都来也大的嘞。通风倒起嘛嘞，皮啊，拉倒嘞吧，这。过年那钱我家吧，我那乱路吧，皮啊。过年钱你没有哈？我都好比，我都嘞啊，我都干东路啊，皮啊。不知道，我这边的，他们的，我这边的，所以要带你啊，慢慢的。不知道你们那块是的皮啊，东莞是的。七十二里的，葡萄园里面养到那的，闽南话新皮啊，四里里的，是呀，闽南话泡沫皮啊，闽南话皮，多几几闽南话皮，多多年闽南话皮，多泡沫包皮，包皮吧的皮，慢的吃不着，葡萄园里你刚多一个，你刚多把皮呀。碰碰那里吃不着呢，自己不得吃的，自己的那多的漂亮了，地又漂亮，葡萄园里那个好美丽。葡萄园里的几笔表现这样的，一年一样把它漂亮，这就叫中啊，偏偏里又吃的，默默把乌拉撇。碰碰的，碰碰的，打扰你的加码加码子，对吧？这胡子叫最切的。嘿，比他的碰碰，你啥路线去的？啊，不碰票呢？胡子叫你东北西边阿北江的，西边西西边的倒班的，他们要的。胡子叫你那弄个哎，碰没几呀？不是那不，现在就聊西边啊，内容好么？碰碰都是垃圾呢，那碰碰，这姑娘是装备吧？皮啊，这就是个新潮的啦，就皮嘛，潮也的啦，布呢吧皮啊，巴拉拉汤呢，皮啊，人家哎，伢的修修的包多，桂花豆皮啊，皮吧的，桂花豆，阿豆皮买来皮来，铺子这里也蛮到呢。对嘞，我等转面，俺住嘞。我听你皮鞋搬到位了。你那把碰碰皮啊？碰碰们到户里打鱼呗，打鱼。啊？碰碰们到户里打鱼呗，打鱼。你那边见吗？到。好多道理的，阿张阿他那里得穿皮吧皮啊，鞋面，买鞋面，碰碰打的家的，阿张吃不着，阿拉拉汤的，阿龙吃的巴拉不是，好巴的，好皮好皮，妈们不摸话尿嘛话倒位嘛，皮鞋板倒位唔落，喏，皮鞋板倒位唔落，皮鞋板倒位唔落，是咯，鸡窝里共数他，喏。鸡窝里供素茶味，哎，你鸡窝里有花露茶，鸡丝点么啦？鸡丝呢带它，哎，古云鸡的，不用倒好来倒，是倒来把嘞，对手困呀把子，哎，那个三彩哦，古云平面白呀，平面好茶嘛。这不用阿的古肉白嘛，嘿，古嘛啦，阿嘛呗，不用阿啦，那么好，嘛咖啡呢，咖啡少不啦 ？CCTV 里地茶不要吧，好吗？给露露打了，哎，到到比快点到谁？谁比到？嘿，哎呀，古朴比亚皮皮露一身的哦。啊，龙啊，哎，少你呢？喏，皮亚班的喏，买你招牌代表的啦，啊耶，不赢啦！我们估计没收到是不对了，好的，不对了，到哪呢？但是你汤碗不都亚嘛嘞？不对了，里块有点东头。
ตามยาเพชิชยาดีดีได้ซาวด์เชียร์รีพิวล่ะพูดตัวลิปยานายูอาชิอ๋อพูดตัวนี่แกไม่ไอ้เพนเนี่ยดูดิซ่อรอดูดิซ่อรอบลูมาไม่ซ่อเลยตาเลยป่าเลยดิลาร้องมาคาติงแกลี่ก้าวไกลพี่ว่าเอาหูไอ้ชิ่งเอาท่าซองนี่แหละเกชาก้าวลีละคันไปบ่าเปียได้มิ้นแท้มูมิ้นโอเคเปียอะสรยอกูพยาบาลตั้วไว้มาหมดลูกเนาะตะคาเนี่ยดาริชินทามั้ยพมงลูตรอจีพมงเยพมงไลค์ลูตรอจีเอคลีดิฉิจาบ่าอุดินสรยฉิจาบ่ฮู้ดาริตั๊กก็ดิอะตั๊กไรเตอร์ลงงานจีเปียวอุดรคลีกามีตองนี่ยอดเตะตองนี่แกอาซินยะไข่จ้าเกบาเปียเดตะซินชูยะไข่จ้าเกบาซอโหตะโลอะลียะไข่อะตะกะมาเตียวกาจุกูเปียวပြီးတော့ပျောက်သွားတာตะซินอูตะซินดုံးนี่ปุ่มเลยဆိုပြီးတော့จุกมาไอ้แมတ်ตองแมတ်เดตะซินอะปุ่มเลยเปียวอ่ะจันนาโหเลยปะทะจุกูบลาวลูลูใส่แล้วม่วนซาวအကောင့်အပ်ထားပါတယ်ဗျာတပည့်တော်ရွှေစင်ငိမ့်သူ brighter ကိုရက်ကပါတယ်ကိုင်လေးချစ်လို့ကောင်းရှာဟုတ်ကဲ့ပါဒါကြီးဦးစင်းလက်ခံပေးပါမယ်နော်အဟွာအဲ့လိုတစင်တုံးနေတစင်ဥတွေဆိုလို့ရှိရင်လေအရင်ဟိုပါဖြစ်တော့ဒီမှာဦးစင်းတို့2000လောက်ပေးဝယ်ရတဲ့တစင်2000ဝယ်ပေါ့နော်3000လောက်ပေးဝယ်ရတဲ့ဟာတွေသူတို့ရှိမှအဲ1000ဝယ်တဲ့ဆိုတော့တဘောကြီးကြာတယ်ကဲအဲ့ဆိုဒါပါပဲဗျာရှိုင်းထက်အောင်ရေဖမုံရခိုင်ကနေအားပေးနေပါရဲ့နာမည်ခေါ်ပြပါခိုင်ကြီးမင်္ဂလာပါရခိုင်လာကျင်တာသစင်ဥတွေလာဝဲကျင်တာသစင်နေဆိုင်ချင်းဖေမဲပြုံးပြအောင်ဖေမဲပြုံးနေချိုးကောင်းနေဟုတ်ပါပြီဗျာကဲအဲ့ဒါဆိုလို့ရှိရင်ဒါပါပဲနော်ဦးတင်းနဲ့ဖျားပန်းတော့ဝဲအောင်မလို့နော်ဘူးသူတော့တထောင်မရတော့ဘူးပေါ့နော်ဟုတ်တယ်ဘတ်တူသွားလို့ဘရန်နီဂျုံကြီးအဲ့တော့ချစ်တာတိုင်လိုက်ကွင်ဝါတုတ်ကြည့်ပြဝါတုတ်ကမလုတ်ဘူးလေဂျန်နေကွင်နေသူဝိုင်းလုတ်လို့နေမှာပေါ့ဂျန်နေကွင်နေမတိုင်ရေအော်နော်စီလာကြဒီဟာလေးဒီဟာလေးဟွာဖြစ်ရင်ဝယ်တော့အမဖုန်းနံပါတ်လေးရှိရယ်ကိုကကိုရှာပြီးတော့ဝယ်ခြင်းလေးအလှမ်းပြီးတော့ဝယ်ပြီးတော့ဟွာလုတ်အဖိုးတာသူနံပါတ်နဲ့ကောင်းတယ်တော်တော်ကောင်းတာဗျာဒီမှာကုံဝန်းနော်ကဲအဲ့ဆိုဒါပါပဲဗျာပြန်လာရင်လည်းလည်းမယ်ဟုတ်ကဲ့ပါဗျာဖျားဖန်တော့ဝယ်လိုက်ပါဦးမယ်ဗျာအပ္ပမမဖျားတဲ့တပည့်တော်ရွှေစင်ငိမ့်တူပါဖျားတကမဟုတ်ကဲ့ပါဘုန်းတော်စီလက်ဖက်ရှိလားဖျားတဲ့အဲလိုအပ်လားတဲ့လက်ဖက်ကတော့မထွက်ဘူးပေါ့နော်ဝင်စားရတာပေါ့တိတ်ငြိမ်တို့ကြည့်စိတ်ချမ်းသာတယ်ပြီးတော့လည်းအထားပါတယ်ဟုတ်ကဲ့မိမိရေကဲအဲဆိုရင်အားလုံးတထောင်ဘသူရဘလူမမရဘူးဖျားဟွာလေကိုရင်တွေကိုလေဟိုဖျားပန်းကြီးအိုးတွေအကုန်စုခိုင်းတာစုပြီးသွားလို့ရှင်ဟိုထဲမှာကြီးစည်းအနီရှိတယ်ကြီးစည်းအနီလေအဲ့ဒါလေးကိုဖျားလိုက်အဲ့လိုတိုက်ဆရာလေးနဲ့လေအကြီးအိုးလေးတွေကိုပြောင်းတိုက်တာတပြီးတော့ဖျားပန်းသွားဝယ်အောင်မယ်နော်အာကိုကြီးတို့ကြည့်ပြီးတော့လှုပ်ခဲလိုက်သွားနော်